གོ་ལའི་ལོ་རྒྱུས་ལ་འཛམ་གླིང་ལོ་རྒྱུས་གཉིས་ཁྱད་པར་ཟིག་ཡོད་གི་མོ། དེ་རེད། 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 ཁྱད་པར་དེ་ཆི་ག་ད་གི་ཟེར་ན། འཛམ་གླིང་གི་སྤྱི་གི་ལོ་རྒྱུས། སྤྱིར་ལོ་རྒྱུས་རིག་པ་དེ་སྤྱི་ལོ་སྔོན་གི་ད་དུས་རབས་བཞི་བ་ཟིག་རེད་པ། ད་ལོ་རྒྱུས་ཟེར་ནས་དཔེ་ཆ་ཟིག་ནོ་དེ་རུ་ད་འགོ་ས་ནི་རེད་མོ། སྤྱི་ལོ། དེ་རེད། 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 དེ་ནས་ད་1967རེད་པ། དེ་མོ་ཟིག་གི་རིང་དེ་ད་1967གི་ལོ་དེ་ལ་ད་མེ་ཁི་ནེལ་ཟེར་ནི་ཟིག་གིས་ནུབ་གླིང་གི་དར་འཕེལ་ཟེར་ནས་དཔེ་ཆ་ཟིག་བྲིས་ཟིག་ཡ། དཔེ་ཆ་དེ་ནས་འགོ་བརྩམས་ཏེ་ད་རིམ་གྱིས་རིམ་གྱིས་གོ་ལའི་ལོ་རྒྱུས་ཀྱི་ཕྱོགས་ད་གོམ་པ་སྤོས་ནོ་དེ་མོ་ཟིག་རེད། རིམ་གྱིས་རིམ་གྱིས་ཡོང་ནི་དེ་མོ་ཟིག་རེད། རེད། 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 ད་འཛམ་གླིང་ལོ་རྒྱུས། ད་འདི་གོ་ལའི་ལོ་རྒྱུས་ཟེར་ན་ཆི་ག་བཤད་གོ་གི་ཟེར་ན། འཛམ་གླིང་ལོ་རྒྱུས་གསར་བ་ཟེར་གོ་གི་ཡ། ཨོ། དེ་རེད། འཛམ་གླིང་ལོ་རྒྱུས་གསར་བ་ཟིག་ཡིན་ཟེར་གོ་གི་ཡ། རེད། སྒོ་གསར་བ་ཟིག་སྒོ་གསར་བ་ཟིག་གི་སྒོ་ཕྱེས་བཏང་ང་ད་ཟེར་གོ་གི་ཡ། དེ་ན་ད་ཁོ་ཁྱད་ཆོས་འདྲ་མོ་ཆི་རེད་ཟེར་ན། གོ་ལ་ཅན་ཟེར་གོ་ནོ། གཅིག་གྱུར་ཅན་ཟེར་གོ་ནོ་དེ་མོ་ཟིག་རེད་མོ། རེད། རེད། དེ་གི་ནང་དོན་འདྲ་མོ་ཆི་ཟིག་རེད་ཟེར་ན། ད་འཛམ་བུ་གླིང་གི་ལོ་རྒྱུས་གཞི་མཐུན་དུ་སྨྲ་བ་ཟེར་གོ་གི་ཡ། ད། རེད། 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 འཛམ་གླིང་ལོ་རྒྱུས་ན་གླིང་ཡིན་ན་གླིང་གི་གླིང་ཟིག་གི་ཡ། གླིང་ན་ལ་ཨེ་ཤ་ཡ་ཡིན་གྱི་ན་ཨེ་ཤ་ཡ་གི་གླིང་རེད་ལ། རེད། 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 ཨེ་ཤ་ཡ་གླིང་གི་ལོ་རྒྱུས་ར། ཡོ་རོབ་ཡིན་ན་ཡོ་རོབ་གླིང་གི་ལོ་རྒྱུས་ར། དེ་རེད། དེ་རེད། ད་ཨ་རི་ཡིན་ན་ཨ་རི་གི་ལོ་རྒྱུས་ར། ཀྲུང་གོ་ཡིན་ན་ཀྲུང་གོ་གི་ལོ་རྒྱུས་ར། འཛམ་གླིང་ལོ་རྒྱུས་སྤྱི་གི་འབྲི་སྟངས་དེ། སྔོན་ཆད་གི་འབྲི་སྟངས་དེ་དེ་མོ་ཟིག་རེད་མོ། ད་གོ་ལའི་ལོ་རྒྱུས་ཟེར་དུས་སྐབས་སུ་ད་གླིང་དང་གླིང་། རྒྱལ་ཁབ་དང་རྒྱལ་ཁབ། མི་རིགས་དང་མི་རིགས་ཀྱི་བར་གྱི་འབྲེལ་བ་ལ་བརྟེན་ནས། ད་ལྟ་གཅིག་སྒྲིལ་གྱི་རྣམ་པ་ལ་བརྟེན་ནས་ད། དེ་རེད། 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 གཞི་མཐུན་གྱི་ལོ་རྒྱུས་ཟིག་བྲིས་ཆོག་གི་ཡ། ད་དེ་མོ་ཟིག་རེད།